这个阿龙烧肉呢，下里边来了没呢？没有啊。这边你要盐灭不啦？那你这不来鸡呀，那个。这个南国也蛮贵。没有。哪里不要？ 哎，夏丽啊，穿的新的皮呢？那西提啊，你要咋戴？你要盖你吧，这。给阿龙姐姐呢？夏丽回来了，夏丽要脱玻璃了。 家里啊，今天在这打的，都冲在来。你快进来，你快进来。我们都快进来。我屁股刚好都坐车回来，就是嘛，你不要去。我们地铁了，你们一家人。 这样吗？这样吗？哎，他们没来呀？那没来。这样。我困了，不要紧，不回家了，回去。去哪里？不要，哎呦喂，家都没顾，不回来。到你回来了，到你回来没来？哎呀，哎。这个，这为啥吧，老妹？我就话了，但是没找我一个。OK。 下里就少耶，我不干了，动作够快的，给你买吧，这样。那白酒又刚得吧，这样。你别去，我不干的。刚不了吧？你说在哪海边呢？ 上来上来，给，给三把了没？别，给三把比别，下里头三把杀出没别？哦，下里三把呢别，他妈也喜欢一别，他妈给三把五三五把比别，下里头的完了吧别？ 三百七，那五万嘛的。现在六百嘛，没百嘛的，一九零二六，比嘛点没得，这对比嘛点多了。哎，妈，点啥了？都讲嘛子。 哎，哎，这个真的没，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 没
โอ้เสียเลยไล่เลยเปียไม่มีเก็บบ่เปียมัดตู่บ่เว้ยเปียซาเว้ยเฉ่งออบ่เว้ยโอเคบ่กูยาตาเอ้บ่มาแล้วเปียวลุไม่ยาดีบ่เปียเสียเลยจูซาหมู่เนี่ยจุนซ้อยอาถุหมู่จี้เอามาเปียโอ้เสียเลยเฉ่งกูเนี่ยเตียนมาลนว่ะเลยเปียมัดก็รอดูมามาเปียซา
ဘက်ကဝေးဝါးကြတယ်ဗျစာဘက်ချင်းတူးဝမ်းပါဗျလုံးမလုပ်တော့ဘူးလုပ်ပါလားအယောင်ကြီးမှလုပ်ပါမယ်ဟာအယောင်တဝက်ယောင်းလေတဝက်ယောင်းကြီးမှပါမင်းတို့အရင်နဲ့အင်း26ပဲချမ်းရအဘလားဘုံတော့လောက်နေရအရာတို့တော့ဓာတ်နဲ့မလို့တင်းနေပါဘူးညာတို့လည်းပဲချင်းပြေးတယ်ဒေါ်လာဒေါ်လာနေရတော့မရဆရာလေးတိုက်ရဆရာလေးတိုက်ရကဲကိုကြီးမတော်တမဆက်တက်တယ်ဗျအမှတ်က31ပါဗျာကျားလေးတင်ထားတယ်ဂျွန်ဆော့ဟေးဟေးဘာမရှိတော့ဟိုလေးရဲ့ဆယ်ခြင်းရတော့ဆရာလေးရဲ့ဘက်ကိုပြန်ကြပြီးတော့အမှတ်တမထက်ရတယ်ဗျ41ပါဗျာဟေးကဲကေမားရဲ့ဆာဘက်ကဆရာလေးကိုဒုက္ခပေးသွားပြီဗျ။မကတော့ fight 1ပါဗျ။ကေမားဆာဘက် fight 2တယ်ဗျ။ဆရာလေးဆာဘက်ပြန်ထုံးမှာဗျ။ကိုကြီးမကောင်းပြချင်းရကဗေလိုင်းရဲ့စီးပေါ်ထောင်ကလေးပါဗျအမှတ်ကတော့ fight 1ပါဗျအေးဆရာလေးတင်လိုက်ပြီဂျွန်ဆော့ကိုလေးဆက်ထားတယ်ကိုကြီးမကိုကြီးမတို့တမတ်ထက်တက်တယ်ဗျအမှတ်ကတော့ set 1ပါဗျာโอ้กูเกมมาซาเวไปตู้เลยเปียซาเวเชน1สิบบ่ะเปียอย่านี้ก็เปลี่ยนทุ่งเลยเปียเอ้ยจอโซโคลีเยตินจิปานี่เซจอนโซตะมัดย่องอยู่ท่าเลยเปียตะมัดก็รอ2สิบบ่ะเปียลายกว่าเอ้ยอย่าได้ทูราเลยโอ้โอเคมาที่ทุ่งตาได้มั้ยกาจีนเล่เนี่ยบัดตัวแก่เลยครับอมัดก็တော့สิดูบ่ะครับเอเสียเลยตีนดิจูซ้อมยอกออกลัดตัดเลยครับไถ่กันมาดูสิดบ่ะครับไถ่กันมาเฮ้ကိုကေမခေါင်းလေးနဲ့နောက်ထဲကိုပြစ်ထည့်တယ်ဗျ။စာဘချင်းစစ်တူးပါဗျ။ဟေး။ဒါလေးတင်လာတယ်ဂျွန်ဆော့။အိုးဂျွန်ဆော့ရဲ့ခေါင်းဆက်ချင်းညာလေတော်တော်အပါတယ်ဗျ။ဆရာလေးရဲ့တင်ချင်းနဲ့ဂျွန်ဆော့ရဲ့ဆက်ချက်ကွက်တီကြနေတယ်ဗျ။ဟေး။မကတော့သူစစ်ပါซาเวชิ่งสิดูบ่ะเปียลายวาเฮ้โอ้วาจูโซเอะตัดชิ้นเววาเกะเลยเปียกองตัดชิ้นเววาเปียกูเกินมาแล้วตะมัดตัดบีเปีย7ดูบ่ะเปียลายวาเฮ้ကဲကျွန်ဆော့ရဲ့အမားလေးစက်ကိုကင်မားတို့ကွင်းချိန်သွားပြီဗျကိုကင်မားတို့ရှစ်မှတ်ဆရာလေးတို့နှစ်မှတ်ပါဗျာ7 2 8ပါဗျာเอ้ย
ไอ้จู้บ่เนี่ยดาอยู่บ่เฮ้โอ้จนซ้อไอ้กองได้ฉิไปแท้ตู้บ่เลยเปียดาอยู่บ่มักก็แล้ว92บ่เปียดาอยู่บ่เฮ้ရတော့ကလေးနည်းနည်းထွက်လာသူ့နိုင်ပါအောင်စားပစ်ချင်းသူ့နိုင်ပါဗျလာလီပါအေးနိုင်ကျူးပါဗျမကားတော့လာကျူးပါအဲ့ဒီတင်ထားရဲ့ဂျုံစော့ဆာဗစ်ချင်းဒူးနိုင်ပါဗျအေးဟိုဆရာလေးဆာဗစ်ပိုက်တိုးရတယ်ဗျကဲသူကင်းမလို့ပြန်ထိုးပါမယ်နောက်ကတော့92ပါဗျအေးမကတော့92ပါဗျဟုတ်ပါကိုရသားကြီးနောက်ပွဲလေးတော့ဆက်ကြည့်ရမှာဗျာကျွန်စောကောင်းဆက်ချင်းဝေးဝါးတယ်ဗျာမတ်မတ်ဆက်တတ်တယ်ဗျဆယ်မှတ်နှစ်မှတ်ပါဗျာโอ้ซาเรซาเวตโลซาปอบอีกอ่ะ3ดันมาครับซาเบเชนดัน3ครับเอาเข้าอย่างดาอยู่บ่เอ๊ะนายอย่ามาคุยอย่างเมนจะไม่อยากมาเลยกูมาช่างละอะไรสิอ่ะတို့တော့တော့ခတ်တော့တောင်ပိုင်းတီတီတောင်းလာကြတယ်တောင်ပိုင်းတောင်းအောင်ကိုဘယ်ခါနိုင်ဘူးလို့ဘယ်တော့နိုင်တောင်းနေနေပြီးတော့အားလုံးကပြည့်ရောက်နေတာဘာလဲခွန်းအာနေသမကွာဘယ်ကခွေးသွန်နာမည်ကြဘူးလားညီတော်သွန်နာမည်တောင်ပိုင်းအကုန်တီမခတ်တာကြလို့လားဘာကြီးကောင်းလားဘယ်နေရာကောင်းလားဒီ30ကုန်းမှာအဲ့လက်ရှိလူတွေတော့မနိုင်ဘူးတော့လားမသိဘူးတောင်းဆရာပဲနိုင်မယ်2 3တွေကျွန်တော်တို့တကားမနိုင်ဘူးလေ။အေးတောင်းဆရာမျိုးပြည်ဝန်ဆရာမျိုးနိုင်မယ်။မေးကြည့်လိုက်အောင်လေ။တောင်းဆရာပြည်ဝန်ဆရာ။တောင်းဆရာပြည်ဝန်ပြည်ဝန်ပေး။တော်ပြီဒီလိုနော်။ဆေးထိတ်တော့တော့သွားစားလို့မရဘူး။အေးကျွန်တော်ကြောင်ရမှာပြီ။ကျွန်တော်ကြောင်ရတော့အဲ့ဒီကိုသိရ။အမေကလည်းငါ့ကိုပြောတော့တယ်။ဟာမယယကုကလာလေးနဲ့အားလေးနဲ့ကျောင်းဆရာရဲ့ကျွန်တော်ရဲ့ခွေးရဲ့နှစ်သုံးလာတယ်ခွေးတတော်ပေါက်သွားတယ်။လို့မို့ရှင်ငါဘာအောင်ထူနိုင်မှာမဟုတ်ဘူး။မမီးကလည်းဒါကုမဆော်တော့
我们来一下对了，你回去哪一个？我嘛，对呀嘛，我俺就是没多，俺哪里也多，都是没在碰的。也是我，也是。俺们我第一微信，今天又来转第一微信。哦，下一来没来？哦，他讲那个。哎，那个了，多注意吧，别了，别忘了，别忘了。哦。咱们多了三家的吧，婆。亲他妈的，把我们自己的婆啊，三家的吧。老婆姨，不用尿的呀，老婆姨那当不着尿的呀，喏。